ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡ ܥܠܡܝܢ. ܝܐ ܐܠܗܢ ܘܦܪܘܩܢ ܘܡܚܝܢܢ ܝܫܘܥ ܡܫܝܚܐ، ܕܗܡܫܐ ܒܛܝܒܘܬܘܟ ܦܠܚܐ ܝܘܬ ܡܢܢ، ܘܐܚܢܢ ܠܐ ܝܘܚ ܚܫܝܚ̈ܐ، ܐܢܬ ܐܬܐ ܠܘܟ ܩܕ ܦܪܩܬ ܠܢ ܘܝܗܒܬ ܠܢ ܚܝ̈ܐ ܚܕܬܐ، ܥܒܕܬ ܠܢ ܥܕܬܢ ܩܘܕܫܬܐ ܒܦܓܪܘܟ ܘܕܡܘܟ ܩܕܝܫܐ، ܒܡܫܪܝܬܐ ܕܪܘܚܐ ܚܝܐ ܩܕܝܫܐ، ܒܫܡܘܟ ܨܠܐ ܠܗ ܘܒܒܐ ܩܡ ܫܕܪܗ ܩܘܕܫ ܠܗ ܩܐ ܥܕܬܐ. ܐܕܝܘܡ ܝܐ ܡܪܝ، ܐܬܝܐ ܝܘܚ ܒܠܒܢ ܫܡܝܛܐ ܘܒܢܝܬ ܠܐ ܕܟܝܬܐ. ܐܢܬ ܝܐ ܡܪܝ، ܗܒܠܢ ܗܘ ܠܒܐ ܫܪܝܪܐ ܘܢܝܬ ܨܦܝܬܐ، ܡܫܪܝ ܓܘܢ ܚܘܒܐ، ܩܕ ܦܪܡܝܚ ܠܗ ܗܡܙܡܢ ܕܝܘܟ، ܒܚܘܒܐ ܦܠܚܚ ܘܒܚܢܢܐ ܡܟܡܠܚ ܨܒܝܢܘܟ، ܘܠܐ ܗܘܚ ܒܥܬܝܩܬܐ ܚܝܐ، ܐܠܐ ܒܚܕܬܐ ܕܝܗܒܠܘܟ ܩܐ ܕܝܢ، ܣܓܕܚ ܠܘܟ ܒܪܘܚܐ ܘܒܫܪܪܐ ܝܐ ܡܪܝ. ܗܘܝܬ ܡܢܢ ܐܕܝܘܡ ܝܘܡܐ. ܫܘܒܚܐ ܡܣܘܩܐ ܝܘܚ ܠܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܚܘܢܘ̈ܬܝ ܚܬܘ̈ܬܝ، ܫܠܡܐ ܘܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܚܕܝܐ ܝܠܗ ܓܢܝ ܘܪܘܚܝ ܕܡܢܕܪܫ ܒܬܦܩܐ ܝܘܢ ܒܝܘܟܘܢ ܐܕܝܘܡ ܝܘܡܐ ܓܘ ܕܐܗܐ ܒܝܬܐ، ܩܕ ܟܠܢ ܡܚܕܕܐ ܡܫܒܚܚ ܘܡܨܠܚ ܘܛܠܒܚ ܡܪܝܐ ܗܘܐ ܡܢܢ ܟܠܢ ܟܠܗ ܝܘܡܬ̈ܐ ܕܚܝ̈ܢ. ܐܗܐ ܚܕܒܫܒܐ ܡܘܚܒ̈ܝ ܦܝܫܐ ܝܠܗ ܩܪܝܐ ܚܕܒܫܒܐ ܕܬܪܝ ܕܩܘܕܫ ܥܕܬܐ. ܥܕܬܐ ܦܝܫܠܗ ܩܘܕܫܬܐ ܒܫܡܐ ܕܒܪܘܢܐ ܝܚܝܕܝܐ ܕܦܝܫܠܗ ܫܘܕܪܐ ܩܐ ܦܘܪܩܢܢ ܐܚܢܢ ܚܛܝ̈ܐ، ܕܝܠܗ ܡܪܢ ܘܡܚܝܢܢ ܘܦܪܘܩܢ ܝܫܘܥ ܡܫܝܚܐ. ܐܗܐ ܙܒܢܐ ܦܝܫܐ ܝܠܗ ܩܪܝܐ ܩܘܕܫ ܥܕܬܐ. ܩܘܕܫ ܥܕܬܐ ܡܥܢܝܘܗ ܥܕܬܐ ܦܝܫܠܗ ܩܘܕܫܬܐ. ܐܠܗܐ ܩܡ ܩܕܫ ܠܗ. ܟܢܫܐ ܕܡܗܘܡܢ̈ܐ ܦܝܫܠܗܘܢ ܩܘܕܫ̈ܐ ܒܝܕ ܡܥܡܘܕܝܬܐ ܩܕܝܫܬܐ ܒܫܡܐ ܕܒܪܘܢܐ ܝܚܝܕܝܐ ܝܫܘܥ ܡܫܝܚܐ. ܥܕܬܐ ܕܫܡܝܐ ܘܥܕܬܐ ܕܥܠܡܐ، ܐܠܗܐ ܩܡ ܚܝܕ ܠܗ ܒܪܘܚܗ ܩܕܝܫܐ ܘܝܗܒܠܗ ܛܝܒܘܬܐ ܩܐ ܟܠ ܐܢܝ ܕܗܡܢܝ ܩܕ ܒܬ ܩܝܡܝ ܡܢ ܓܘ ܕܡܝ̈ܬܐ ܘܒܬ ܚܝܝ ܒܫܡܐ ܕܒܪܘܢܐ ܝܚܝܕܝܐ ܝܫܘܥ ܡܫܝܚܐ. ܐܘܢܓܠܝܘܢ ܐܚܢܢ ܩܪܐ ܠܢ ܩܐ ܕܝܘܟܘܢ، ܝܗܘܐ ܐܘܢܓܠܝܘܢ ܕܡܬܝ، ܩܦܠܐܘܢ 12، ܡܢ ܡܢܝܢܐ ܕ1 ܗܠ 21. ܓܘ ܕܐܘܐ ܐܘܢܓܠܝܘܢ ܡܪܢ ܡܠܘܦܐ ܝܠܗ، ܒܐܡܪܐ ܝܠܗ: ܚܢܢܐ ܒܥܝܢ ܘܠܐ ܕܒܚܬܐ. ܪ̈ܚܡܐ ܒܥܝܢ ܘܠܐ ܕܒܚܬܐ. ܕܒܚܬܐ ܝܥܢܝ ذبائح، ܩܘܒܠ̈ܐ، ܐܪ̈ܘܢܐ، ܡܢܕܝ ܕܥܒܕ ܠܗܘܢ ܐܢܫ̈ܐ. ܘܐܝܢܐ ܚܢܢܐ، ܪ̈ܚܡܐ، ܝܢܐ ܐܢ ܫܘܠܐ ܛܒܐ ܐܢܫܐ ܕܦܠܚ ܠܗ ܒܡܪܚܡܢܘܬܐ ܡܢ ܐܚܘܢܗ ܒܪܢܫܐ، ܒܡܪܚܡܢܘܬܐ، ܒܨܦܝܘܬܐ ܕܠܒܐ. ܚܢܢܐ ܝܥܢܝ حنان، ܪ̈ܚܡܐ. ܣܒܒ ܐܢ ܠܐ ܗܘܐ ܪ̈ܚܡܐ ܓܘ ܦܘܠܚܢܐ ܕܝܢ ܡܘܚܒ̈ܝ، ܦܘܠܚܢܢ ܒܛܝܠܐ ܝܠܗ. ܐܢ ܠܐ ܡܕܡܝܚ ܠܒܒܢ ܕܫܡܝܐ، ܕܦܠܚܚ ܒܡܪܚܡܢܘܬܐ ܡܢ ܚܕܕܐ، ܕܐܟܝ ܕܦܠܚ ܠܗ ܡܢܢ ܒܡܪܚܡܢܘܬܐ، ܠܐ ܗܘܐ ܐܠܢ ܪ̈ܚܡܐ. ܩܐ ܗܕܟ ܒܐܡܪܐ ܝܠܗ ܪ̈ܚܡܐ ܒܥܝܢ. ܐܝܡܢ ܩܡ ܐܡܪ ܡܪܢ ܝܫܘܥ ܡܫܝܚܐ؟ ܩܡ ܐܡܪ ܥܕܢܐ ܕܝܗܘܐ ܗܘ ܓܘ ܚܩܠܐ، ܡܢ ܓܘ ܙܪܘܥܬܐ ܝܗܘܐ ܥܡ ܬܠܡܝ̈ܕܐ. ܬܠܡܝ̈ܕܐ ܟܦܝܢ̈ܐ، ܫܩܠ ܠܗܘܢ ܡܢ ܕܐܢܝ ܫܒܠܝܬ̈ܐ، ܡܩܠܘܦܐ ܩܐ ܕܐܢܝ ܫܒܠܝܬ̈ܐ ܘܒܐܟܠܐ ܣܒܒ ܟܦܝܢ̈ܐ. ܘܥܕܢܐ ܕܚܙܐ ܠܗܘܢ ܦܪ̈ܝܫܐ، ܟܕ ܝܗܘܐ ܝܘܡܐ ܕܫܒܬܐ، ܐܡܝܪܗܘܢ: ܚܙܝ ܬܠܡܝ̈ܕܘܟ ܦܠܚܐ ܝܢܐ ܗܘ ܦܘܠܚܢܐ ܕܠܐ ܝܠܗ ܒܕܣܬܘܪ، ܠܐ ܝܠܗ ܒܫܘܠܛܢܐ ܩܕ ܦܠܚܝ ܠܗ، ܣܒܒ ܫܒܬܐ ܟܣܠܝܗܝ ܝܗܘܐ ܕܒܝܩܬܐ، ܠܐ ܗܘܝܐ ܗܘܐ ܩܕ ܦܠܚܝ ܗܘܘ. ܘܡܪܢ ܝܗܒܠܗ ܩܐ ܕܝܗܝ ܗܘ ܡܢܕܝ ܕܕܘܝܕ ܡܠܟܐ ܕܥܒܕ ܠܗ ܥܡ ܕܐܢܝ ܓܘܪ̈ܐ ܕܝܗܘܘ ܡܢܗ، ܕܥܒܝܪܗܘܢ ܠܒܝܬܐ ܕܐܠܗܐ ܘܐܟܠ ܠܗܘܢ ܡܢ ܕܗܘ ܠܚܡܐ ܕܦܬܘܪܐ، ܦܐܫ ܗܘܐ ܡܘܩܪܒܐ ܙܐܝܕ ܘܐܚܟܝ ܟܗܢ̈ܐ ܐܟܠܝ ܗܘܘ ܠܗ. ܐܝܢܐ ܕܘܝܕ ܥܒܝܪܗ ܐܟܠ ܠܗ ܥܡ ܕܝܗܘܘ ܡܢܗ، ܐܝܢܐ ܠܐ ܦܝܫܠܗ ܕܒܝܩܬܐ ܐܠܗ ܚܛܝܬܐ. ܠܐ ܠܝܡܝ ܗܘܘ ܩܐ ܕܝܗ ܣܒܒ ܕܘܝܕ ܝܗܘܐ ܦܝܫܐ ܩܪܝܐ ܠܒܐ ܕܡܪܝܐ. ܡܢܕܪܫ ܒܐܡܪܐ ܝܠܗ: ܠܐ ܝܕܥܝܬܘܢ ܩܕ ܟܬܝܒܬܐ ܝܠܗ ܓܘ ܐܘܪܝܬܐ ܩܕ ܟܗܢ̈ܐ ܒܝܘܡܐ ܕܫܒܬܐ ܟܐ ܦܠܚܝ، ܟܐ ܫܪܝ ܠܗ ܝܘܡܐ ܕܫܒܬܐ ܘܠܝܬ ܠܘܡܐ ܥܠܝܗܝ؟ ܣܒܒ ܦܘܠܚܢܝܗܝ ܐܗܐ ܝܠܗ ܓܘ ܒܝܬܐ ܕܡܪܝܐ. ܘܡܪܢ ܐܡܝܪܗ: ܒܘܫ ܓܘܪܐ ܡܢ ܗܝܟܠܐ ܝܠܗ ܠܐܟܐ ܕܝܠܗ ܝܫܘܥ ܡܫܝܚܐ. ܘܐܡܝܪܗ: ܒܪܘܢܐ ܕܐܢܫܐ ܝܠܗ ܡܪܐ ܕܫܒܬܐ ܕܝܠܗ ܡܪܢ ܝܫܘܥ ܡܫܝܚܐ. ܝܗܘܕܝ̈ܐ ܡܘܚܒ̈ܝ ܕܒܝܩܐ ܝܗܘܘ ܡܣܦܝܢܘܬܐ، ܚܕܟܡܐ تقليد. ܡܣܦܝܢܘܬܐ، ܐܝܟ ܕܝܕܥܝܬܘܢ، ܝܠܗ ܚܕ tradition، ܚܕ ܡܢܕܝ ܦܐܫ ܦܠܝܚܐ ܓܘ ܐܢܫ̈ܐ، ܚܕ ܚܕ ܥܕܢܐ ܗܘܐ ܒܢܝܐ ܠܟܬܒܐ ܩܕܝܫܐ، ܠܝܘܠܦܢܐ ܕܟܬܒܐ ܩܕܝܫܐ، ܚܕ ܚܕ ܥܕܢܬ̈ܐ ܠܐ. ܡܝܬܝ ܗܘܘ ܠܗ ܐܚܟܝ ܩܕ ܐܢܫ̈ܐ ܕܪܝ ܗܘܘ ܠܗܘܢ ܓܘ ܚܕ ܓܓܠܐ، ܕܐܟܝ ܕܪܝ ܗܘܘ ܠܗܘܢ ܓܘ ܚܕ إطار ܩܕ ܠܐ ܦܠܛܝ ܡܢ ܦܘܩܕܢܐ ܕܐܠܗܐ. ܣܒܒ ܡܘܕܝ؟ ܣܒܒ ܩܕܡܬܐ ܝܗܘܕܝ̈ܐ ܐܠܗܐ ܪܒܐ ܡܚܝܐ ܝܠܗ ܩܐ ܕܝܗܝ. ܟܐ ܦܠܛܝ ܗܘܘ ܡܢ ܗܡܙܡܢ ܕܐܠܗܐ. ܐܝܢܐ ܐܬܐ ܠܗܘܢ ܚܘܪܕܩܢܐ ܘܕܝܠܢܐܝܬ ܥܕܢܐ ܕܕܥܪܗܘܢ ܡܢ ܒܒܠ، ܡܢ سبي ܒܒܠ، ܡܢ ܝܚܣܝܪܘܬܐ ܕܒܒܠ ܕܥܪܗܘܢ. ܗܝ ܥܕܢܐ ܐܡܝܪܗ ܐܚܢܢ ܓܪܓ ܫܠܡܚ ܠܦܘܩܕܢܐ ܕܐܠܗܐ، ܫܠܡܚ ܠܢܡܘܣܐ ܕܐܠܗܐ. ܘܐܚܪܢܐ ܡܘ ܥܒܕ ܠܗܘܢ ܚܘܪܕܩܢܐ ܕܝܗܝ، ܩܫܝܫ̈ܐ ܕܝܗܝ ܡܘ ܥܒܕ ܠܗܘܢ؟ ܟܠ ܡܢܕܝ ܩܡ ܐܣܪܝ ܠܗ، ܠܐ ܥܒܕܬ ܗܕܟܐ، ܠܐ ܦܠܚܬ ܗܕܟܐ، ܠܐ ܥܒܕܬ ܗܕܟܐ، ܠܐ ܥܒܕܬ ܗܕܟܐ. ܗܠ ܕܗܝ ܥܕܢܐ ܕܐܢܝ ܡܢܕܝܢ̈ܐ ܙܝܕ ܠܗܘܢ، ܙܝܕ ܠܗܘܢ، ܡܘ ܦܝܫ ܠܗܘܢ؟ ܗܡܙܡܢ ܕܐܠܗܐ، ܦܘܩܕܢܐ ܕܐܠܗܐ ܩܡ ܡܢܫܝ ܠܗ، ܘܒܣ ܐܚܟܝ ܕܟܝܪܗܘܢ ܐܢܝ، ܠܐ ܐܟܠܬ ܒܫܒܬܐ ܘܠܐ ܦܠܚܬ ܒܫܒܬܐ. ܐܝܢܐ ܐܕܝܘܡ ܡܪܢ ܒܐܡܪܐ ܝܠܗ ܩܐ ܕܝܢ، ܪ̈ܚܡܐ ܒܥܝܢ، ܠܐ ܒܥܝܢ ܕܒܚܬܐ. ܐܢܝ ܝܗܘܕܝ̈ܐ ܘܣܦܪ̈ܐ ܘܦܪ̈ܝܫܐ ܡܘܝܐ ܠܗܘܢ ܡܣܦܝܢܘܬܐ، تقليد ܕܝܗܝ، ܡܘ ܥܒܕ ܠܗܘܢ؟ ܚܘܠܠ ܠܗܘܢ ܐܡܢ̈ܐ ܘܐܝܕܬ̈ܐ ܘܐܕܝ ܥܕܢܐ ܕܐܟܠܝ ܗܘܘ. ܡܪܢ ܡܘ ܐܡܝܪܗ ܩܐ ܕܝܗܝ؟ ܐܡܝܪܗ ܗܕܟܐ ܐܡܝܪܗ ܐܫܥܝܐ ܩܕ ܒܣܦܬܐ ܝܢܐ ܕܕܟܪܝ ܒܙܕܥܝ ܡܢܝ، ܐܝܢܐ ܡܢ ܠܒܝܗܝ ܪܚܩܐ ܝܢܐ ܡܢܝ. ܗܕܟܐ ܒܘܛܠ ܠܘܟܘܢ ܦܘܩܕܢܐ ܕܐܠܗܐ ܒܕܐܢܝ ܡܣܒܒ ܠܐ ܗܘܐ تقليد ܕܝܗ ܡܘܥܒܪ ܠܘܟܘܢ ܓܘ ܐܢܫ̈ܐ، ܐܚܪܢܐ ܐܠܗܐ ܦܝܫ ܠܗ ܡܘܢܫܐ ܘܐܚܟܝ ܦܝܫ ܠܗ ܪܝܡܐ تقليد ܕܐܢܫ̈ܐ. ܡܘܚܒ̈ܝ، ܩܐ ܗܕܟ ܡܪܢ ܐܕܝܘܡ ܝܘܡܐ ܒܥܐ ܕܐܡܪ ܠܢ ܩܕ ܝܗܘܕܝ̈ܐ ܕܒܝܩܐ ܝܗܘܘ ܒܩܠܦܐ ܘܫܒܝܩܐ ܝܗܘܘ ܠܒܐ. ܠܒܐ ܝܗܘܐ ܦܘܩܕܢܐ ܕܐܠܗܐ. ܡܪܢ ܝܫܘܥ ܡܫܝܚܐ ܩܡ ܐܡܪ ܠܗ ܐܗܐ ܕܐܡܝܪܗ، ܚܢܢܐ ܒܥܝܢ ܘܠܐ ܒܥܝܢ ܕܒܚܬܐ، ܓܘ ܐܘܪܝܬܐ ܟܬܝܒܬܐ ܝܠܗ. ܗܘܫܥ ܡܕܟܘܪܐ ܝܠܗ ܐܗܐ ܡܢܕܝ ܕܝܠܗ ܡܪܢ ܒܐܡܪܐ. ܚܢܢܐ ܒܥܝܢ ܘܠܐ ܕܒܚܬܐ، ܓܘ ܩܦܠܐܘܢ ܕ6 ܡܢܝܢܐ ܕ6 ܝܠܗ ܡܕܟܘܪܐ. ܐܝܢܐ ܝܗܘܕܝ̈ܐ ܒܡܣܦܝܢܘܬܐ ܕܝܗܝ ܡܘ ܥܒܕ ܠܗܘܢ؟ ܡܢܫܝ ܠܗܘܢ ܩܐ ܐܠܗܐ، ܡܫܘܪܐ ܠܗܘܢ ܕܟܪܐ ܐܚܟܝ ܚܘܪܕܩܢܐ ܡܘܕܝ ܝܢܐ ܡܘܠܦܐ ܩܐ ܕܝܗܝ. ܦܘܠܘܣ ܫܠܝܚܐ ܙܐ ܒܐܡܪܐ ܝܠܗ ܓܘ ܐܓܪܬܐ ܕܬܪܝ ܩܐ ܩܘܪ̈ܢܬܝܐ، ܩܦܠܐܘܢ 3 ܘܓܪܓܐ ܕ6 ܒܐܡܪܐ ܝܠܗ، ܟܬܒܐ، الحرف، ܐܬܘܬܐ ܟܐ ܩܛܠܐ ܘܪܘܚܐ ܟܐ ܡܚܐ. ܟܬܒܐ ܝܥܢܝ ܡܥܢܝܐ ܢܡܘܣܐ ܕܝܠܗ ܟܬܝܒܬܐ ܒܐܝܕܐ. ܘܥܕܢܐ ܢܡܘܣܐ ܟܬܝܒܬܐ ܝܠܗ ܒܐܝܕܐ ܩܕ ܡܕܥ ܡܘܕܝ ܝܠܗ ܐܠܗܐ ܒܥܐ. ܩܕ ܝܕܥܚ ܗܘ ܐܠܗܐ ܒܥܐ ܠܗ ܘܠܐ ܒܥܐ ܠܗ. ܐܝܢܐ ܠܝܬ ܓܘܗ ܚܝ̈ܐ. ܐܝܢܐ ܡܢܝ ܝܠܗ ܕܟܐ ܡܚܐ؟ ܝܠܗ ܪܘܚܐ. ܪܘܚܐ ܕܟܐ ܡܚܐ. ܩܐ ܗܕܟ ܓܘ ܕܐܢܝ ܥܕܢܬ̈ܐ ܕܐܚܢܢ ܕܝܘܚ ܚܝܐ ܩܘܕܫ ܥܕܬܐ، ܕܥܕܬܐ ܦܝܫܬܐ ܩܘܕܫܬܐ ܘܪܘܚܐ ܕܐܠܗܐ ܫܪܝ ܠܗ ܓܘ ܥܕܬܐ ܕܝܗ، ܓܪܓ ܟܠܢ ܡܬܚ ܩܡ ܓܢܢ ܩܕ ܠܐ ܚܝܚ ܒتقليد، ܠܐ ܚܝܚ ܒܡܣܦܝܢܘܬܐ ܕܝܠܗ ܕܪܩܘܒܠ ܗܡܙܡܢ ܕܐܠܗܐ. ܐܝܬܢ ܡܣܦܝܢܘܬܐ ܡܚܝܐ ܕܪܩܘܒܠ ܒܛܠܢܐ ܦܘܩܕܢܐ ܕܐܠܗܐ، ܐܝܢ ܓܪܓ ܪܚܩܚ ܡܢܗ. ܐܝܢܐ ܗܝ ܡܣܦܝܢܘܬܐ ܕܝܠܗ ܡܘܬܝܬܐ، ܗܘ تقليد، ܗܘ tradition ܕܝܠܗ ܡܘܬܒܐ ܩܕ ܗܝܪܢ ܩܕ ܒܘܫ ܙܘܕܐ ܕܟܪܚ ܠܗ ܗܡܙܡܢ ܕܐܠܗܐ، ܐܘܢ ܫܒܩܚ ܠܗ، ܐܘܢ ܝܠܗ ܨܦܝܝ ܣܒܒ ܗܝܘܪܐ ܝܠܗ ܩܐ ܕܝܢ ܩܕ ܕܟܪܚ ܐܠܗܐ، ܡܨܝܬܚ ܐܠܗ ܘܦܠܚܚ ܕܐܟܝ ܕܒܥܐ. ܐܝܢܐ ܚܕܟܡܐ ܥܕܢܬ̈ܐ ܡܣܦܝܢܘܬܐ ܕܝܢ ܒܫܒܩܐ ܝܠܗ ܩܕ ܡܢܫܚ ܩܐ ܗܡܙܡܢ ܕܐܠܗܐ. ܐܝܢܐ ܒܕܐܗܐ ܙܒܢܐ ܕܛܝܒܘܬܐ، ܕܪܘܚܐ ܕܐܠܗܐ ܩܘܕܫܐ ܩܘܕܫ ܠܗ ܥܕܬܐ، ܓܪܓ ܕܐܟܝ ܕܡܪܢ ܒܐܡܪܐ ܛܠܢ، ܓܪܓ ܦܠܚܚ، ܓܪܓ ܣܓܕܚ ܠܐܠܗܐ ܒܪܘܚܐ ܘܫܪܪܐ، ܒܪܘܚܐ ܘܫܪܪܐ. ܐܗܐ ܙܒܢܐ، ܙܒܢܐ ܕܛܝܒܘܬܐ ܕنعمة، ܒܪܘܚܐ ܘܫܪܪܐ ܗܘܚ ܡܢ ܣܓܕܐ ܠܡܪܝܐ ܐܠܗܐ. ܡܪܢ ܝܕܥ، ܬܟܪܝܬܘܢ ܠܗ ܗܝ ܩܨܬ ܕܗܝ ܒܟܬܐ ܫܡܪܝܬܐ ܕܗܘܐ ܝܬܝܒܬܐ، ܐܝ ܕܬܦܩ ܠܗ ܒܡܪܢ ܥܠ ܒܐܪܐ ܕܝܥܩܘܒ، ܡܪܢ ܒܥܐ ܫܬܐ ܗܘܐ ܡܝܐ، ܛܠܒ ܠܗ ܡܢܗ ܕܝܗ، ܡܘ ܐܡܝܪܗ ܩܐ ܡܪܢ؟ ܐܡܝܪܗ ܐܚܢܢ ܟܐ ܣܓܕܚ ܠܕܐܗܐ ܛܘܪܐ، ܒܒܘ̈ܬܢ ܒܐܡܪܐ ܝܢܐ ܠܕܐܗܐ ܛܘܪܐ ܣܓܕܚ، ܐܝܢܐ ܝܗܘܕܝ̈ܐ ܐܡܪܝ ܓܘ ܐܘܪܫܠܡ ܟܐ ܣܓܕܝ. ܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܕܝܗ ܓܘ ܐܘܢܓܠܝܘܢ ܕܝܘܚܢܢ ܕ4، ܩܦܠܐܘܢ ܕ4 ܘܡܢܝܢܐ ܕ21. ܐܡܝܪܗ ܐܠܗ ܝܫܘܥ: ܒܟܬܐ، ܗܡܢ ܥܠܝ، ܥܕܢܐ ܒܐܬܝܐ ܝܠܗ ܕܠܐ ܒܐܗܐ ܛܘܪܐ ܘܐܘܦ ܠܐ ܒܐܘܪܫܠܡ ܒܬ ܣܓܕܝ ܠܒܒܐ. ܐܚܬܘܢ ܫܡܪ̈ܝܐ ܟܐ ܣܓܕܝܬܘܢ ܠܡܢܕܝ ܕܠܐ ܝܕܥܝܬܘܢ، ܐܚܢܢ ܝܗܘܕܝ̈ܐ ܟܐ ܣܓܕܚ ܠܡܢܕܝ ܕܝܕܥܚ، ܣܒܒ ܦܘܪܩܢܐ ܡܢ ܝܗܘܕܝ̈ܐ ܝܠܗ. ܐܝܢܐ ܒܐܬܝܐ ܝܠܗ ܥܕܢܐ ܘܐܕܝܐ ܝܠܗ، ܐܝܡܢ ܣܓܕܢ̈ܐ ܫܪܝܪ̈ܐ ܒܬ ܣܓܕܝ ܠܒܒܐ ܒܪܘܚܐ ܘܒܫܪܪܐ، ܣܒܒ ܕܐܘܦ ܒܒܐ ܗܕܟܐ ܣܓܕܢ̈ܐ ܟܐ ܒܥܐ. ܐܠܗܐ ܪܘܚܐ ܝܠܗ، ܘܐܢܝ ܕܣܓܕܝ ܠܗ ܘܠܐ ܝܠܗ ܒܪܘܚܐ ܘܒܫܪܪܐ ܣܓܕܝ ܐܠܗ، ܣܓܕܝ ܠܗ. ܒܪܘܚܐ ܘܒܫܪܪܐ. ܐܚܪܢܐ ܠܐ ܒܡܣܦܝܢܘܬܐ ܘܒتقليد ܕܠܝܬ ܠܗ ܡܥܢܐ، ܐܠܐ ܒܪܘܚܐ، ܣܒܒ ܪܘܚܐ ܕܐܠܗܐ ܝܠܗ ܥܡܪܐ ܓܘܢ. ܘܐܗܐ ܪܘܚܐ ܡܘܕܝ ܝܠܗ ܡܕܘܥܐ ܩܐ ܕܝܢ؟ ܐܗܐ ܪܘܚܐ ܡܕܘܥܐ ܝܠܗ ܩܕ ܥܕܬܐ ܦܝܫܬܐ ܝܠܗ ܩܘܕܫܬܐ. ܪܘܚܐ ܕܐܠܗܐ ܫܡܝܥ ܠܘܟܘܢ ܐܕܝܘܡ ܓܘ ܟܬܒܐ ܕܥܒܪ̈ܝܐ ܫܡܫܐ ܩܪܐ ܠܗ ܩܐ ܕܝܘܟܘܢ ܠܐܟܐ، ܐܡܝܪܗ ܢܡܘܣܐ ܒܬ ܦܝܫܐ ܟܬܝܒܬܐ ܓܘ ܠܒܝܗܝ. ܐܗܐ ܝܠܗ ܟܬܝܒܬܐ ܓܘ ܠܒܝܗܝ. ܐܠܗܐ ܫܕܪ ܪܘܚܗ ܓܘ ܠܒܢ ܗܡܙܡ ܡܘܕܝ ܒܥܐ، ܡܘܕܝ ܝܠܗ ܢܡܘܣܐ ܕܝܗ، ܡܠܦ ܠܢ ܐܘܪܚܐ ܕܫܪܪܐ. ܘܗܩܘܬܐ ܝܠܗ، ܐܘܪܚܐ ܕܫܪܪܐ ܝܠܗ ܕܡܫܝܚܐ. ܐܗܐ ܪܘܚܐ ܟܐ ܡܠܦ ܠܢ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ، ܒܝܗ ܦܪܩ ܠܗ ܥܕܬܐ ܘܦܝܫܬܐ ܩܘܕܫܬܐ ܒܫܡܗ. ܘܐܘܢ ܝܠܗ ܕܐܕܝܘܡ ܡܠܦ ܠܢ ܕܐܟܝ ܦܠܚܚ، ܕܐܟܝ ܕܐܡܝܪܗ ܐܕܝܘܡ ܓܘ ܟܬܒܐ ܩܕܝܫܐ، ܚܢܢܐ ܒܥܝܢ ܘܠܐ ܕܒܚܬܐ. ܡܕܥܪ ܟܠ ܚܕ ܡܢܕܝ ܒܛܝܠܐ ܠܐܘܪܚܐ ܕܘܙ. ܡܕܥ ܩܐ ܕܝܢ ܩܕ ܒܗܝܡܢܘܬܐ ܦܪܩܝܬܘܢ ܘܒܛܝܒܘܬܐ ܕܐܠܗܐ، ܒنعمة ܕܐܠܗܐ ܦܪܩܚ. ܠܐ ܒܦܘܠܚܢܝ ܘܠܐ ܒܦܘܠܚܢܘܟܘܢ، ܠܐ ܒܡܚܠܠܬܐ ܕܒܕܝ̈ܐ ܘܐܡܢ̈ܐ ܘܒܕܒܩܬܐ ܕܫܒܬܐ ܒܕܐܘܐ ܦܨܠܐ ܘܠܐ ܥܒܕܚ ܛܒܬܐ ܒܝܗ، ܐܝܟ ܕܐܡܝܪܗ ܡܪܢ ܫܒܬܐ ܫܪܝܬܐ ܝܠܗ ܩܐ ܦܠܚܬܐ ܕܛܒܬܐ ܘܨܦܝܝ، ܐܠܐ ܦܪܩܐ ܝܬܘܢ ܒܗܝܡܢܘܬܐ ܒܒܪܘܢܗ ܝܚܝܕܝܐ ܝܫܘܥ ܡܫܝܚܐ، ܘܐܘܢ ܝܗܒܠ ܠܘܟܘܢ ܚܝ̈ܐ، ܘܒܝܗ ܒنعمة ܝܬܘܢ ܦܪܩܐ، ܠܐ ܒܦܘܠܚܢܘܟܘܢ ܘܠܐ ܒܟܫܝܪܘܬܐ ܕܝܘܟܘܢ، ܠܐ ܒܕܒܚܬܐ ܕܝܘܟܘܢ. ܠܐ ܚܫܒܚ ܣܒܒ ܕܒܚܬܐ، ܕܒܚܐ ܡܢ ܓܝܒܐ ܟܐ ܐܬܐ، ܐܢܐ ܗܡܫܐ ܗܕܟܐ ܐܡܪܢ. ܕܒܚܐ ܡܢ ܓܝܒܐ ܐܬܐ، ܣܒܒ ܙܒܢܝ ܗܘܘ ܥܪ̈ܒܐ، ܦܪܥܝ ܗܘܘ، ܝܗܒܝ ܗܘܘ ܥܪ̈ܒܢܐ. ܐܝܢܐ ܐܠܗܐ ܒܥܐ ܐܕܝܘܡ ܝܘܡܐ ܠܒܐ. ܠܒܐ ܓܪܓ ܗܘܐ ܨܦܝܐ ܕܟܝܐ. ܣܒܒ ܠܒܐ ܕܟܝܐ ܝܠܗ ܘܨܦܝܐ ܝܠܗ، ܦܘܠܚܢ̈ܐ ܟܠܗ ܕܚܘܒܐ ܘܒܣܝܡܘܬܐ ܝܢܐ. ܡܢܕܪܫ ܚܝܚ ܓܘ ܙܒܢܐ ܕܐܗܐ ܩܕܝܫܘܬܐ ܩܕ ܦܪܡܝܚ ܠܗ ܢܡܘܣܐ ܕܐܠܗܐ ܒܪܘܚܐ. ܢܡܘܣܐ ܕܐܠܗܐ ܩܕ ܡܕܘܥܐ ܝܠܗ ܩܐ ܕܝܢ، ܗܡܙܡܢ ܕܐܠܗܐ ܡܕܘܥܐ ܩܕ ܐܠܗܐ ܝܠܗ ܩܕܝܫܐ، ܥܕܬܐ ܓܪܓ ܗܘܝܐ ܩܕܝܫܬܐ. ܐܠܗܐ ܝܠܗ ܚܘܒܐ، ܥܕܬܐ ܓܪܓ ܗܘܝܐ ܒܚܘܒܐ ܚܝܐ. ܐܠܗܐ ܒܒܪܘܢܗ، ܒܗܝܡܢܘܬܐ ܦܪܩ ܠܢ، ܘܒܛܝܒܘܬܐ ܒܬ ܡܚܐ ܠܢ ܘܠܐ ܒܦܘܠܚܢܢ، ܒܛܠܒܐ ܝܠܗ ܡܢܢ ܩܕ ܦܘܠܚܢܢ ܟܠܗ ܗܘܝ ܪ̈ܚܡܐ ܘܒܣܝܡܘܬܐ. ܐܝܢܐ ܐܘܢ ܒܚܝܐ ܝܠܗ ܒܥܬܝܩܬܐ. ܐܘܢ ܒܚܝܐ ܝܠܗ ܒܕܐܢܝ ܡܣܦܝܢܘܝܬ̈ܐ، ܒܕܐܢܝ تقليد ܕܡܢܫܐ ܠܗ ܐܠܗܐ، ܗܘ ܐܢܫܐ ܝܠܗ ܦܓܪܢܝܐ. ܘܒܬ ܡܐܬ ܓܘ ܚܛܝܬܐ، ܘܒܬ ܒܕܗܘ ܡܣܦܝܢܘܬܐ، ܒܕܐܢܝ ܥܕܬ̈ܐ ܕܥܒܕ ܠܗܘܢ، ܡܪܦܝ ܠܗ ܠܚܕ ܓܒܐ ܦܘܪܩܢܐ ܕܐܠܗܐ ܘܦܘܩܕܢ̈ܐ ܕܝܗ ܕܝܠܗ ܝܗܒܐ ܩܐ ܕܝܢ. ܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܓܘ ܐܓܪܬܐ ܩܐ ܪ̈ܗܘܡܝܐ ܩܦܠܐܘܢ 8، ܡܢ ܡܢܝܢܐ ܕ1 ܗܠ 17، ܒܐܡܪܐ ܝܠܗ ܩܐ ܕܝܢ ܡܘܚܒ̈ܝ ܕܚܝܚ ܒܪܘܚܐ. ܒܬ ܩܪܢ ܠܗ ܩܐ ܕܝܘܟܘܢ. ܡܢ ܐܕܝܐ ܠܝܬ ܕܝܢܬܐ ܕܐܢܝ ܕܝܢܐ ܒܝܫܘܥ ܡܫܝܚܐ. ܣܒܒ ܒܝܕ ܝܫܘܥ ܡܫܝܚܐ ܢܡܘܣܐ ܕܪܘܚܐ ܟܐ ܝܗܒܠ ܚܝ̈ܐ، ܩܡ ܫܪܐ ܠܢ ܡܢ ܢܡܘܣܐ ܕܚܛܝܬܐ ܘܕܡܘܬܐ. ܘܐܝܡܢ ܢܡܘܣܐ ܠܐ ܡܨܐ ܠܗ ܠܥܒܕܐ ܡܢܕܝ ܣܒܒ ܙܒܘܢ ܝܗܘܐ ܒܟܝܢܐ ܚܛܝܐ، ܫܘܕܪܗ ܐܠܗܐ ܒܪܘܢܐ ܕܓܢܗ ܒܕܡܘܬܐ ܕܦܓܪܐ ܕܐܢܫܐ ܕܚܛܝܬܐ ܘܕܐܢ ܠܗ ܚܛܝܬܐ ܒܝܗ، ܕܦܝܫܐ ܡܘܟܡܠܬܐ ܒܝܢ ܙܕܝܩܘܬܐ ܕܒܛܠܒܘܗ ܝܠܗ ܢܡܘܣܐ ܡܢܢ، ܐܚܢܢ ܕܠܐ ܚܝܚ ܒܟܝܢܐ ܚܛܝܐ ܐܠܐ ܒܪܘܚܐ. ܘܐܢܝ ܕܟܐ ܚܝܝ ܒܟܝܢܐ ܚܛܝܐ ܡܢܕܝܢ̈ܐ ܕܚܛܝܬܐ ܟܐ ܚܫܒܝ. ܘܐܝܢܐ ܐܢܝ ܕܒܪܘܚܐ ܟܐ ܚܝܝ ܡܢܕܝܢ̈ܐ ܕܪܘܚܐ ܟܐ ܚܫܒܝ. ܬܚܡܢܬܐ ܕܟܝܢܐ ܚܛܝܐ ܡܘܬܐ ܝܠܗ، ܘܬܚܡܢܬܐ ܕܟܝܢܐ ܪܘܚܢܝܐ ܚܝ̈ܐ ܝܠܗ ܘܫܠܡܐ. ܬܚܡܢܝܬ̈ܐ ܕܟܝܢܐ ܚܛܝܐ ܕܫܡܢ ܕܐܠܗܐ ܝܢܐ، ܣܒܒ ܕܠܐ ܝܢܐ ܙܒܛ ܠܢܡܘܣܐ ܕܐܠܗܐ، ܘܠܐ ܡܨܝ ܕܗܘܝ ܙܒܛ. ܐܢܝ ܕܝܢܐ ܙܒܛ ܠܟܝܢܐ ܚܛܝܐ، ܠܐ ܡܨܝ ܫܦܪܝ ܠܐܠܗܐ ܝܢ ܒܣܡܝ ܠܐܠܗܐ. ܐܝܢܐ ܐܚܬܘܢ ܠܐ ܝܬܘܢ ܙܒܛ ܠܟܝܢܐ ܚܛܝܐ ܐܠܐ ܠܪܘܚܐ، ܐܢ ܪܘܚܐ ܕܐܠܗܐ ܒܥܡܪܐ ܝܠܗ ܓܘܘܟܘܢ. ܐܢ ܚܕ ܠܝܬ ܠܗ ܪܘܚܐ ܕܡܫܝܚܐ، ܗܘ ܠܐ ܝܠܗ ܕܡܫܝܚܐ. ܘܐܢ ܡܫܝܚܐ ܒܥܡܪܐ ܝܠܗ ܓܘܘܟܘܢ، ܦܓܪܘܟܘܢ ܡܝܬܐ ܝܠܗ ܒܘܬ ܚܛܝܬܐ، ܐܝܢܐ ܪܘܚܘܟܘܢ ܚܝܬܐ ܝܠܗ ܣܒܒ ܕܦܝܫܠܘܟܘܢ ܥܒܝܕܐ ܙܕܝܩ̈ܐ. ܘܐܢ ܪܘܚܐ ܗܘ ܕܡܘܩܡ ܠܗ ܠܝܫܘܥ ܡܢ ܡܝܬ̈ܐ ܒܥܡܪܐ ܝܠܗ ܓܘܘܟܘܢ، ܗܘ ܕܡܘܩܡ ܠܗ ܠܡܫܝܚܐ ܡܢ ܡܝܬ̈ܐ ܒܬ ܡܚܐ ܐܘܦ ܠܦܓܪܘܟܘܢ ܡܝܘܬܐ ܒܝܕ ܪܘܚܐ ܕܒܥܡܪܐ ܝܠܗ ܓܘܘܟܘܢ. ܗܕܟܐ ܐܚܘܢܘ̈ܬܝ، ܠܐ ܝܘܚ ܕܝܢܢܐ ܠܟܝܢܐ ܚܛܝܐ ܕܚܝܚ ܒܝܗ، ܣܒܒ ܐܢ ܚܝܝܬܘܢ ܒܟܝܢܐ ܚܛܝܐ ܒܬ ܡܝܬܝܬܘܢ. ܐܝܢܐ ܐܢ ܒܪܘܚܐ ܡܡܝܬܝܬܘܢ ܠܦܘܠܚܢ̈ܐ ܕܦܓܪܐ ܒܬ ܚܝܝܬܘܢ. ܐܢܝ ܕܦܝܫܐ ܝܢܐ ܡܘܗܕܝܐ ܒܪܘܚܐ ܕܐܠܗܐ، ܐܢܝ ܒܢܘܢ̈ܐ ܕܐܠܗܐ ܝܢܐ. ܐܚܬܘܢ ܠܐ ܩܘܒܠ ܠܘܟܘܢ ܪܘܚܐ ܕܥܒܕ ܠܘܟܘܢ ܡܢܕܪܫ ܩܘܠܐ ܝܢ عبيد ܠܙܕܘܥܬܐ، ܐܠܐ ܩܘܒܠ ܠܘܟܘܢ ܪܘܚܐ ܕܒܪܘܢܘܬܐ ܕܒܝܗ ܒܩܪܝܐ ܝܘܚ ܐܒܐ ܒܒܢ. ܘܪܘܚܐ ܒܓܢܗ ܒܝܗܒܐ ܝܠܗ ܣܗܕܘܬܐ ܠܪܘܚܢ ܕܒܢܘܢ̈ܐ ܕܐܠܗܐ ܝܘܚ، ܣܒܒ ܒܢܘܢ̈ܐ ܝܘܚ، ܝܪ̈ܘܬܐ ܝܘܚ، ܝܪ̈ܘܬܐ ܕܐܠܗܐ، ܘܒܢܝ̈ ܝܪܬܘܬܐ ܥܡ ܡܫܝܚܐ، ܘܐܢ ܓܢܓܪܚ ܥܡܗ ܒܬ ܦܝܫܚ ܚܩܝܪ̈ܐ ܥܡܗ. ܡܘܕܝ ܡܘܚܒ̈ܝ؟ ܒܝܗܒܐ ܝܠܗ ܩܕ ܚܝܚ ܒܪܘܚܐ ܒܕܐܢܝ ܥܕܢܬ̈ܐ ܕܝܢܐ ܕܩܘܕܫ ܥܕܬܐ، ܒܪܘܚܐ ܘܫܪܪܐ ܥܡ ܡܫܝܚܐ، ܘܗܘܚ ܒܢܘܢ̈ܐ ܕܐܠܗܐ ܕܝܠܗ ܝܘܡܐ بالتبني، ܣܝܡܐ ܕܒܢܝܐ ܒܝܕ ܡܥܡܘܕܝܬܐ، ܘܗܘܚ ܘܒܢܘܢ̈ܐ ܕܐܠܗܐ ܠܐ ܙܕܥܝ ܣܒܒ ܐܠܗܐ ܝܠܗ ܡܢܢ، ܘܚܝܝ ܒܩܕܝܫܘܬܐ. ܢܡܘܣܐ ܡܘܚܒ̈ܝ ܟܐ ܡܠܦܐ ܠܢ، ܪܘܚܐ ܕܐܠܗܐ ܕܝܠܗ ܓܘܢ ܟܐ ܡܠܦ ܠܢ. ܩܘܕܫ ܥܕܬܐ ܝܠܗ ܒܪܝܬܐ ܚܕܬܐ ܡܢ ܪܘܚܐ. ܘܗܘ ܪܘܚܐ ܡܠܦ ܠܢ ܦܠܚܚ ܫܘܠܢ̈ܐ ܛܒ̈ܐ ܒܫܪܝܪܘܬܐ، ܘܦܠܚܚ ܒܚܢܢܐ، ܒܪ̈ܚܡܐ ܕܡܪܐ ܝܠܗ ܝܫܘܥ ܡܫܝܚܐ، ܘܠܐ ܒܕܒܚܬܐ. ܣܒܒ ܡܘܚܒ̈ܝ، ܐܢ ܗܘܚ ܥܕܬܐ ܩܕܝܫܬܐ ܘܗܘܚ ܙܒܝܢ̈ܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܠܒܢ ܟܐ ܕܟܐ. ܥܕܢܐ ܕܠܒܢ ܕܟܝܐ ܝܠܗ، ܐܠܗܐ ܠܒܐ ܟܐ ܛܥܐ، ܘܠܐ ܛܥܐ ܠܦܘܠܚܢ̈ܐ ܕܐܚܢܢ ܒܚܫܒܐ ܝܘܚ. ܐܠܗܐ ܡܚܕܝ ܠܘܟܘܢ، ܐܠܗܐ ܒܪܟ ܠܗܘܢ ܓܘ ܕܐܗܐ ܩܕܫܬܐ ܕܥܕܬܐ. ܬܚܘܪܘܢ ܐܗܐ ܡܢܕܝ ܩܕ ܪܘܚܐ ܕܐܠܗܐ ܒܥܡܪܐ ܝܠܗ ܓܘܘܟܘܢ. ܐܠܗܐ ܝܠܗ ܡܢܢ ܟܠ ܝܘܡܬ̈ܐ ܕܚܝܢ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܚܕܝ ܠܢ، ܡܠܦ ܠܢ ܢܡܘܣܐ ܕܝܗ، ܦܠܚܚ ܗܘ ܡܢܕܝ ܕܐܘܢ ܒܥܐ ܡܢܢ ܡܘܚܒ̈ܝ. ܐܡܝܢ.